କହିଦେବି ଖୁଲା ଖୁଲି। ଆର୍ ଶୁନବୁ ବଏଲେ ଶୁନ ଗୋ ମାମୁଁ, ମୁଇଁ କହିଦେବି ଖୁଲା ଖୁଲି। ଗୁପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ଆର୍ ଗୁପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। ଆଗୋ। କାଁ ହେଲା ଗୋ? ତମର ଦିଲ କେ ଦେବୁ କାଁ? ମୋର୍ ଦିଲ କେ? ହଁ। ଦେଇ ସାରିଛେଁ। କାହାକେ? ହେ ଆମର୍ ବୁଲୁ କେ। ତାକେ ଦେଇଛୁ? ହଁ। ହେ ମନ ନି ବୁଝେ। କିଏ କହେଲା? ଭେରିଆ ପିଲାକେ ଦେବୁ ବୋଲେ କାମ ବାଜବା। ପଛରେ ଦେଖ କେନ୍ତା ଦିଲ ନାଇଁ ଥିବା, ଟ୍ରାକ୍ଟର ଗାଡ଼ି ବି ଧରାସି। ହଁ ଦାଦା। ହଁ। ହେଟାଟା ନି କାନ୍ଦବା। ହଁ। ନି କାମ ବାଜବା ନ। କିଏ କହେଲା? ହେ ତ କହୁଲା। ହେ ଉପରେ ହେନ୍ତା ଦେଖୁଛେ ଜିନିଷ ଦେଖ, ଜିନିଷ। ହଁ, ଜିନିଷ। ଆଗୋ। ହଁ, ଜିନିଷ କେ ବ୍ୟବହାର କରୁଛେ, ମୁକ୍ତି ପାଇବୁ, ମୁକ୍ତି ପାଇବୁ ରେ। ଲାଜ ନି ବେଶୀ। ମାମୁଁ ଗୋ, ମୋର୍ ମାତା ପିତା ନା କହୁଛେ ଶୁନ ଗୋ ପିଲା। ଆ ସୁରେଶ ଗନ୍ଧର୍ବ ପାଲିତ ପିତା, ମୋର୍ ସୌଭାଗ୍ୟବତୀ ମୋର୍ ମାତା। ଆ ସୁରେଶ ଗନ୍ଧର୍ବ ପାଲିତ ପିତା, ମୋର୍ ସୌଭାଗ୍ୟବତୀ ମୋର୍ ମାତା। ଆ ଚିତ୍ର ସଖୀ ନାମ ଗୋଲକପୁରେ ମା ଗୋପରେ ନାମ ଦୂତିକା। ଚିତ୍ର ସଖୀ ନାମ ଗୋଲକପୁରେ ମା ଗୋପରେ ନାମ ଦୂତିକା। କାଁ ହେଲା ଗୋ? ତମେ ସେ ଧୁତି। ରଇଖିଆର ପୁଅ ଧୁତି ବଲସି, ଧୁତି। କାଁ ହଉଛୁ ରେ? ପିନ୍ଧମି। ଏ ରଇଖିଆ। ଧୁତି ନେ ସେ ମନା, ଦୁତି। ଓ। ହଁ। ଦୁତିକା? ହଏ। ଧୁତି ବୁଝୁଛୁ। ହେ ମୋର୍ ସାଙ୍ଗର ହେ ମୋର୍ ନାନୀ ମାନେ କାଁ ଦୁତିକା ବୋଲଛନ୍। ସର୍ଟ କର ଦୁତି, ଏ ଦୁତି କେଁ ଗଲୁ ରେ ବୋଲଛନ୍। ହେଇଥିବା, ହେଇଥିବା। ମାମୁଁ ଗୋ, ଆର୍ କହେ ବିପିନ ମୋର୍ ଫଟା କରମ, ମୁଇଁ କୁଟୁଣୀ କାମ ଯେ କଲି। ଆର୍ କହେ ବିପିନ ମୋର୍ ଫଟା କରମ, ମୁଇଁ କୁଟୁଣୀ କାମ ଯେ କଲି। ଓ, ଏଇଟା କେବରୁ ବି ଧନ୍ଦା ଧଇଲୁ ନ? ହେ ଯେନ୍ ଦିନୁ ବିନ୍ଧ୍ୟବାସିନୀ ଷ୍ଟାର୍ଟ ହେଲା ନା ଗୋ। ହଁ, ହଁ, ହଁ। ହଁ। ଯେ ନା ଗୋ। କାଁ ହେଲା ଗୋ? ସେ କୁଟୁନି କବାର୍ କରୁଛୁ। ହଏ। ମତେ ଗୁଟେ ଆଡଜଷ୍ଟ କରିଦେ ରେ ମା। କରିଦେମି। ହଁ, ହଁ। ଅଛେ ଗୁଟେ। ନାଇଁ ବାଖନି ବୋଲେ କହେମି ନା ଗୋ। ହେନ୍ତାଟା ହେବା। କେତେ ଜାଣିଛ କେତେ ଆଗରେ ଏନ୍ତାଟା। ହେନ୍ତାଟା। ଆର୍ ତାର୍ ଗୋଡ଼ ଏନ୍ତା। ଏନ୍ତା ଚାଲସି। ରୋଇଖିଆ। ହେନ୍ତା ଚାଲସି। ହେ ଗୁଟେ ଅଛେ ନା ଗୋ। ହେନ୍ତାଟା ଆମର ମନ। ଦେଖ ତୋର ମନ କେ ପାଉଛେ ବୋଲେ କରିଦେମି ଆଡଜଷ୍ଟ। ହେନ୍ତାଟା ଆମର ମନ କେ ନାଇଁ। ମା କେନ୍ତାର ସେ ମନ? ତୋର ଲେଖେନ୍ତା। ତୋତେ ଲାଜନି ରଖିଆ। ମତେ ମନ କରସି। ଆର୍ କହେ ବିପିନ ମୋର୍ ଫଟା କରମ, ମୁଇଁ କୁଟୁଣି କାମ ଯେ କଲି। ଆର୍ ଗୁପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ରସାଲି। ଆର୍ ଗୁପର ବାଲି ବଢ଼ା ମଲମଲି, ମୁଇଁ ବୁଢ଼ୀ ବେଲେ ଦିଲବାଲି। ନା ଗୋ, ମୋର୍ ନାନୀକେ କହିଦେବୁ ପଚରୁଥିଲା ବୋଲିକରି। ମା ଗୋ, ତଲ୍ ଆଡ଼େ ମେଳା କରିଦେଇ ବସିଛେ। ହେ ମାମୁଁ ଗୋ, ହେ ମୋର୍ ନା ହେଲା କେଁ ବୋଲୁଛେ? ହେଲା, ହେଲା। ହେଲା? ହଁ। ସତେ କେଁ? ହଁ ଗୋ। ଯେ ମାମୁଁ ଗୋ, ଆଏଁ? ଯେ ରହ ତ। ଓ! ମୋର୍ ନା ପଚରାଲୁ, ମୋର୍ ନା କାଁ କହେନି ନା ଗୋ। ହଁ, ହଁ। ହେଲା, ମୁଇଁ ଗୁଟେ କଥା ପଚରାମି ବୋଲୁଛେଁ। ମତେ ଫେର୍ କାଣା ପଚରାବୁ? ଦେଖ ତ ମା। ହଏ, ବୋଲ ତ କହେମି। ହଁ, ହଁ, ହଁ। ଏଁ? ହଁ। ଯେ ରହ ତ। ଇ ନିଶା ରାତି କେନ୍ ପିଲା ଗୁଟେ ଦୁତି ତୁନି ରାଗ ଦଉଥିଲା ବୋଲୁଛେ? ବାବୁ! ଏଁ? ବାପୁ। କେନ୍ ବାବୁ? ବାପୁର। ହେ ପିଲାକେ ତ ଜାନିଛେଁ ଗୋ ମୁଇଁ। ହେ ପିଲା ଡାକୁଥିଲେ ଗୋ। ଏଁ? ହେ ପିଲାକେ ତ ଭଞ୍ଜା ବୋଲସି ମୁଇଁ। ଭଞ୍ଜା ବୋଲସୁ? ହଏ। ହେଟା ତ ଆଇନ ଆମର ବତର ଅଛେ, କିଏ ଡାଉଟ ନାଇଁ କର। କିଏ କହେଲା? ଯିବୁ ଆଗୁ ଖାଇବା ପିଇବା ଅଛି। ତତେ ଲାଜ ନି ମା ପର ବେଶର୍ମିଆ। ସତରେ ମା। ଦେଖ ତ ଗୋ, ରହ ତ। କେନ୍ ପିଲାଟା ଥିଲା କହନି କେ? ଗୋପପୁରର ବାବୁ। କେନ୍ ଗୋପପୁର ବାବୁ ଗୋ? ଏ, ଗୋପପୁର ଛୁଆ ବାବୁ। ଦେଖ ତ ମା, ମାମୁ ଗୋ।